மியத்த சேத்த தாம் உத்தராகண்ட் மாநிலம் ரிஷிகேஷ் ಗಾಮೊಗು ಮುರುಗನ್ ಧೌರ ಅಲ್ಲೆ. ಶ್ರೀ ಕಾರ್ತಿಕೇಯ ಆಶ್ರಮಂ ಟ್ರಸ್ಟ್ ಇಲ್ಲ ಧೌರ ಮುಳುಕ ಮುಳುಕ ಅವರ ಸಮೂಹಂ ಚೆರ ಧೌರ. ಇಲ್ಲ ಧೌರ 1940 ಶ್ರೀ ಷಣ್ಮುಗಾನಂದ ಸರಸ್ವತಿ ಸ್ವಾಮಿಗಳ್ ಮಧುರಗಿರಿನ್ ತಿನು ನನ್ನಲವಲುಂ ಹರ್ಮಂ ಗೆರ್ರಿಯ. ತೆಂಗ அடுத்து ಶ್ರೀ ಕೈಲಾಸಾನಂದ ಸರಸ್ವತಿ ಸ್ವಾಮಿಗಳ್ ಮಧುರಗಿರಿನು ಅವರ ಸಮೂಹಮ ಚೆರಿಯಾತನು. ತೆಂಗ அடுத்து ರಾಜೇಂದ್ರ ಸರಸ್ವತಿ ಸ್ವಾಮಿಗಳ್ ತೆನು ಮಧುರಗಿರಿನು ಅವರ ಸಮೂಹಮ ಚೆರಿಯಾತನು. ತೆಂಗ அடுத்து ಶ್ರೀ ರಾಕೇಶಾನಂದ ಸರಸ್ವತಿ ಸ್ವಾಮಿಗಳ್ ತೆನು ಅವಿನು ಅವರ ಸಮೂಹಮ ಚೆರಿಯಾತನುಸು ಸೇಲಂಗಿರಿ ತೆನು ಅವಿನು அடுத்து அடுத்து ರೋವ ಡೆವಲಪ್ಮೆಂಟ್ ಕರ್ರಾಸ್ ಎಲ್ಲ ವಿನಾಯ್ದವು. ಮುರುಗನ್ ಸನ್ನದಿ ಆರುಮುಗನ್ ಅನ್ನಪೂರ್ಣೇಶ್ವರಿ ಮಾತಾ ರಾಮರ್. ಅವರ ಆಶ್ರಮಂ ಹೀನು ಉಂಡ 500 ಮೀಟರ್ ಗಂಗೈ ನದಿ ಸತ. ನವಗ್ರಹಂ ಸನ್ನದಿ. ಲಿಂಗಿದೇವ ಸನ್ನದಿಯಲ್ಲ. ಇಲ್ಲ ಧ್ಯಾನ ಅರೈ ಅಮೈದಿಯನ್ನು ಬಿಸಿ ಧ್ಯಾನಂ ಗರುವಾಯಿ ಗರುಡ ಭಗವಾನು ಹನುಮಂತ ದೇವು ಮಹಾಲಕ್ಷ್ಮಿ ಅಮ್ಮ ಮಹಾವಿಷ್ಣು ದೇವು ಎಲ್ಲ ಆಶ್ರಮಂ ಅವೇನುಂಟು 20 ರೂಮ್ಸ್. ಇಲ್ಲ ರುದ್ರಾಕ್ಷಂ ಘಾಟ್. Dining halls 20 rooms ತೆಲಡು ಉಂಚ ಕಲ್ಲ ಚೆಚ್ಚೀನು. ತಮಿಳ್ನಾಡು ಕರ್ನಾಟಕ ಆಂಧ್ರಂ ಕೇರಳ ತಿಂಗುರಿ ಅವರ ಯಾತ್ರಿಗಂಡಿಗೂ ತಂಗತಾಂ ಥಾಂದಾರಾಸಿ ಖಾತೆ ಅವೀನು ಅವರ ಸಮೂಹಮ ಚೆರಿಯಾತನು ಹಂದರಿಯ. ಇನ್ನು ಕೈಲಾಸಾನಂದ ಸರಸ್ವತಿ ಸ್ವಾಮಿಗಳು ಮಧುರಗಿರಿನು ಅವರ ಸಮೂಹಮ ಚೆರಿಯಾತನು. ಇನ್ನು ಅವಿನು ರಾಜೇಂದ್ರ ಸರಸ್ವತಿ ಸ್ವಾಮಿಗಳನ್ನು ಮಧುರಗಿರಿನ್ ಸೌರಾಷ್ಟ್ರ ಸಮೂಹಮ ಚೆರಿಯಾತನು. ಇನ್ನು ರಾಕೇಶಾನಂದ ಸರಸ್ವತಿ ಸ್ವಾಮಿಗಳು ಒಂದು 6 ಮಾಸ ಮೂಲಾಮಸ್ ಮುಕ್ತಿ ಬಂದೆಯ. ಇನ್ನು ಸೌರಾಷ್ಟ್ರ ಸಮೂಹಮ ಚೆರಿಯಾತನಸು ಸೇಲಂಗಿರಿನು 20 ರೂಮ್ಸ್ ಐತೆ ಕಲ್ಲಾಗಿನ ಉಂಚೆ ಚೆಚ್ಚಿನ್ ಅಟ್ಯಾಚ್ಡ್ ಬಾತ್ರೂಮು ವಸತಿ ಸತೆ. ಸ್ವಾಮಿನ್ ಶ್ರೀ ಸುಂದರಾನಂದ ಸರಸ್ವತಿ ಸ್ವಾಮಿಗಳನ್ನು ಅತ್ತ ತಲೆವನ್ನು ಏನು 6 ಮಾಸ ಮುಲಾಮ ಮುಕ್ತಿ ಹೊಳ್ಯಾದಗು ಏನು ಸತ ತಲಮೈಗನ್ ಸತ್ತೆ ಎಂಗ ತಲಮೈಮು ಸತ ಚಲ್ತಗೆಲ್ಲ ಸತ್ತೆ. ಅವರ ಸೌರಾಷ್ಟ್ರ ಸಮೂಹಮು ಚೆರೆ ಉಂಡ ಆಶ್ರಮಂ ಋಷಿಕೇಶಂ ಸೇಮನತ ಇವರ್ ಉಕ್ಕುವುದಂಗ ಕಾಣ ಅಸ್ಕಿದಂಗ ಶೇರ್ ಕರುವ ಎಡ ಅವ ಅವಿಸವ ತಂಗುವ ಗಂಗೈಂ ಚೊಕಡ್ ಆಂಗ್ ಧೂತಿನು ಎಡ್ ಧ್ಯಾನ ಆರೈಸೆ ಧ್ಯಾನ ಗಿರುವಾಯೆ ಅಮೈದಿಯನ್ ಹವಾಯಿ ಅಸ್ಕಿದನ ಅವ. ಮೊರ ನಾವು ರಘುನಾಥ್ ಮೀ ಮಧುರಗಿರಿ. ಮೊರ ನಂಬರ್ ಅವಿನು 7806858423 7806858423. ಹರಿ ಓಂ ನಮೋ ನಾರಾಯಣ.